ເສຍດາຍກະເປົາ ວ່າຊື້ກະເປົາມາໃຫ້ແມ່ມື້ຄືນນີ້. ນັ້ນລະ ເປີດເບິ່ງດູ ເປີດເບິ່ງດູງາມບໍ່? ນ້ອງອອຍຊື້ກະເປົາໃຫ້ຄ່ະ. ໄປງົມກັນເນຍ. ບໍ່ແມ່ນ ໃບນັ້ນຂອງນ້ອງອອຍ ອີກໃບໜຶ່ງ. ຊິພາຍໄປໃສ່ອີ່ຫຍັງໄດ້ຊ່ຳເນຍອອຍ? ເອີ ພາຍເອົາສວຍ. ໂອ້ຍ ໃສ່ຂອງບໍ່ໄດ້ ໃສ່ໂທລະສັບໄດ້ເຄື່ອງໜຶ່ງຄ່ະ ແລ້ວກໍໃສ່ ໃສ່ຂອງແມ່ນີ້ຕິ? ຈ້າ ເປີດເບິ່ງດູ ແມ່ນ ອັນນັ້ນຂອງນ້ອງອອຍ ນ້ອງອອຍລອງພາຍແລ້ວສວຍ ສວຍມາກ. ຊູເຊ ກູຖືໃສ່ອີ່ຫຍັງ? ໃສ່ ເອົາມາເບິ່ງດູ ເອົາຫຍັບມາເບິ່ງດູ. ລະເບິ່ງດູລະ. ໂອ້ ອີກທາງໜຶ່ງ ເອີ ນ້ອຍໆເນຍ. ນັ້ນລະງາມ. ແມ່ຜູ້ໃຫຍ່ໆເສຍ ແມ່ຖືກະເປົານ້ອຍໆນີ້ຕິອອຍ? ແມ່ນ. ຊິໃສ່ກັບຊຸດອີ່ຫຍັງລະ? ນີ້ລະ ກັບເວລາທີ່ແມ່ໄປງານນີ້ເດ້ ເຫັນບໍ່ ມັນເປັນລາຍແບບລາຍໄທໆເນຍ ງາມ. ມັນຊິໃສ່ອີ່ຫຍັງໄດ້? ນີ້ເຫັນບໍ່ຄະ? ເວລາໄປງານໄປຫຍັງນີ້ລະ ໃສ່ກະເປົາໂທລະສັບ ກັບກະເປົານ້ອຍ ກະເປົາເງິນ ໃສ່ຊຸດ ກັບເວລາແມ່ໃສ່ໄໝໃສ່ມີນີ້ລະ. ໂອ້ຍ ໄໝແມ່ກໍຄັບເບິດແລ້ວລູກ ໃສ່ບໍ່ໄດ້ ກັບໄປນີ້ ໃສ່ບໍ່ໄດ້ແລ້ວ. ອັນນີ້ຄັບນີ້ມັນກໍເລື່ອງຂອງແມ່ແລ້ວເດີ. ແມ່ນບໍ່ ງາມບໍ່ຄະ? ອັດໄວ້ໃຫ້ເບິ່ງ. ໂອ້ຍ ໃຫ້ລາວເປີດກ່ອງ ຈົນຂ້ອຍນັ່ງຖ້າ 3 ຊົ່ວໂມງນີ້ຕິດໄດ້ອະ. ແມ່ນັ່ງຖ້າເກືອບ 3 2 ຊົ່ວໂມງ. ຂ້ອຍກໍຊ້ຳມາຊິງຶດເຈົ້າຂອງ ຊິໄປໃຫ້ຂ້ອຍໄປຖືໃສ່ອີ່ຫຍັງເນຍ. ອັນນີ້ສາຍຍາວມັນຕິເນຍ? ແມ່ນ ເຂົາມີສະພາຍແບບຍາວກໍໄດ້ ແຕ່ແມ່ບໍ່ຕ້ອງພາຍຍາວ ແມ່ຕ້ອງຖືເອົາ ມັນຈັ່ງຄື ຖື ຜູ້ເຖົ້າຕ້ອງຖືແມ່ນບໍ່? ແມ່ນ ບໍ່ຕ້ອງ ແລ້ວແມ່ຜູ້ອ້ວນໆໃຫຍ່ໆ ຈະໃຫ້ແມ່ຖືກະເປົານ້ອຍໆຈັ່ງຊີ້ເຫຼືຄະ? ເອົາ ເຂົາກໍຖືກັນແບບນີ້ລະ ອອກງານຜູ້ໃດເຂົາກໍຖືໃບໃຫຍ່. ໃຜຊິແຕ່ງງານ ໃຜຊິເປັນຫຍັງ ບອກຂ້ອຍເດີ ບາດນີ້ຂ້ອຍຊິຖືກະເປົານ້ອຍໃບນີ້ລະໄປບາດນີ້. ວ່າແລ້ວຕ້ອງຖືຊ່ຳນີ້ລະ ນີ້ກໍຖືວ່າໃບໃຫຍ່ຄັກແລ້ວແມ່. ໃສ່ແຕ່ໂທລະສັບຕິລູກ? ໄປຖືໃຫຍ່ໆ ມັນບໍ່ສວຍ ມັນບໍ່ຄື. ເປີດໃສ່ເນາະບາດນີ້. ໃສ່ໂທລະສັບກັບກະເປົາເງິນໜ້ອຍໄດ້ໃບໜຶ່ງຢູ່ແມ່ນ. ໃສ່ລິບໄດ້ແທ່ງໜຶ່ງ. ອໍ ອອກຈັ່ງຊີ້. ແມ່ນ ນີ້ມັນກໍໃຫຍ່ເນຍ ແມ່ນ. ເອີ ລົງຄລິບງາມບໍ່ພີ່ນ້ອງ? ພວກເຈົ້າວ່າງາມບໍ່ເນຍ? ໃຫ້ເພິ່ນເບິ່ງ. ບັດນີ້ຊຸດໄໝຂ້ອຍກໍຄັບເບິດແລ້ວເດ້ອອຍ. ຊຸດຂ້ອຍຄັບເບິດແລ້ວຄ່ະ. ແມ່ກໍລົດຫຸ່ນໃສ່ເອົາໂລດ. ເຮັດຈັ່ງໃດໄດ້ ຄັບກໍຕ້ອງຊ່ວຍເຫຼືອຕົວເອງ. ຜູ້ບັກອ້ວນບັກຕືກໍຊິມາຖືກະເປົານ້ອຍໆນີ້ຕິຄະ. ຖືໂລດ ຖືໄດ້ຄືເກົ່າຫັ້ນລະ. ເອີ ມັນກໍເປັນລາຍອັນນີ້ຢູ່ດອກວ່າ ມັນກໍເປັນລາຍອັນນີ້. ເປັນລາຍຄືຈັກບາດລະ? ບໍ່ແພງດອກ ມັນລົດຫຼາຍຈ້າ. ລົດລາຄາຫຼາຍຄືຫຍັງນີ້? ມື້ວານນັ້ນເໝົາເລີຍຄ່ະ ໄປ. ອັນນີ້ລາຄາລົດແລ້ວ ຫຼືລາຄາຫຍັງເນຍ? ລາຄາບໍ່ທັນລົດ. ຕິ ໂອ້ຍ ລາຄາລົດແລ້ວຊ່ຳນີ້ 2,900 ລາຄາເຕັມ. ເອີ ມັນລົດອີກ. ຊາດກະເປົາຊື່ໆ ຊື້ໃບລະ 199 ກໍພໍແລ້ວ. ລົດຫຼາຍເດີຄ່ະ ຢູ່ຫ້າງ. ຈັ່ງເຮົາ ຈັ່ງແມ່ ຈັ່ງເຮົານີ້ ເອົ້າ ແມ່ນຖືຂອງດີປານໃດ ເຮົາກໍວ່າຂອງອັນປອມຂອງຫຍັງ ເຮົາເອົາແຕ່ພໍ ເອີ ເຮົາຢ່າໄປຊື້ເດີ ຂອງແພງໆນະລູກ ໃຊ້ອັນໃດກໍໄດ້. ເອີ ດີສ່ຳໃດກໍຄືຂອງປອມເດ້ແມ່. ແມ່ນ ນີ້ ຈັ່ງແມ່ນີ້ມັນສົມ ນີ້ໆໆ ໄປໃສໄປກັນ ຕວງລາງ ຕວງລາງ ຕວງລາງນີ້. ເອີ ຈຸໄດ້ ອັນນີ້ກໍ 300 ຢູ່ເດ້ໃບເນຍ. ເອີ ຊ່ຳນີ້ລະແພງສຸດ ຕ້ອງເອົາຊ່ຳນີ້ລະລູກ ແມ່ບັນຈຸໄດ້ຫຼາຍເນຍ. ໃສ່ໄດ້ຫຼາຍ ໃສ່ຊຸຢ່າງ ແມ່ນຫຍັງກໍຍ້ອນ ບໍ່ ໄປງານຢ່າໄປຖືແບບ ຢາເຢີຫຍັງ ຄວາມດັນ ໄຂມັນຢູ່ໃນນີ້ເບິດ ໃຊ້ໄດ້ສະບາຍດີເລີຍນີ້. ຢາດົມ ຢາລຸມ. ເອີ ຂອບຄຸນຫຼາຍໆຄ່ະ. ເອົາມາເບິ່ງເດີວ່າຂ້ອຍຊິຖືໄປງານ ງາມບໍ່ເດີຄ່ະ. ແລ້ວກໍຊຸດສີຊົມພູມື້ນັ້ນເຮົາໄດ້ຊື້ບໍ່ ທີ່ແມ່ຈະຖື? ຊຸດໄໝໃສ່ບໍ່ໄດ້ແລ້ວເດ້ລູກ ຄັນແມ່ບໍ່ລົດລົງຈັກ 5 ໂລຊ່ຳເກົ່ານະ. ລົດນ້ຳໜັກຕົວະ. ຂອບຄຸນຫຼາຍໆຄ່ະພີ່ນ້ອງ. ຂອບຄຸນຫຼາຍໆຄ່ະ. ກະເປົາຂ້ອຍ.